ܬܪܝܢܐ ܦܚܠܬܐ ܚܕ ܓܠܛܐ ܝܠܗ، ܐܝܬܠܢ ܒܟܪܝܬܐ ܘܦܛܪܝܬܐ. ܚܒܫ ܥܠ ܬܠܬܐ ܣܗܡ̈ܐ ܝܠܗܝ، ܬܠܬܐ ܣܗܡ̈ܐ ܝܠܗܝ ܒܟܪܝܬܐ ܘܐܫܬ ܒܟܪܝܬܐ ܘܦܛܪܝܬܐ. ܕܝ ܐܬܚ ܣܗܡܐ ܩܕܡܝܐ. ܣܗܡܐ ܩܕܡܝܐ ܒܟܪܝܬܐ. ܒܟܪܝܬܐ ܡܘܕܝ ܝܠܗ؟ ܝܠܗ ܒܪܝܐ ܚܝ̈ܐ ܕܡܬܒܝܬ ܝܠܗ، ܝܠܗ ܡܡܠܟܬܐ ܕܒܟܪܝܬܐ. ܚܕܟܡܐ ܡܢܗ ܙܥܘܪܐ ܝܠܗ ܟܕ ܠܐ ܝܠܗ ممكن ܦܐܫ ܚܙܝܐ ܕܠܐ ܡܪܘܪܘܢܐ، ܘܚܕܟܡܐ ܐܚܪ̈ܢܐ ܪܒܝ ܦܝܘܪܚܐ ܕܡܢܝܢܐ ܕܡܬܪ̈ܐ ܘܡܢܝܢܐ ܣܡܢ̈ܐ، ܒܥܕܢܐ ܕܡܦܪ̈ܐ ܐܚܪ̈ܢܐ، ܬܘܪܣܝܐ ܠܒܪܢܫܐ. ܒܪܝܐ ܒܟܝܪܝܐ ܡܘܕܝ ܝܠܗ؟ ܗܠܒܬ ܐܘܐ ܒܪܝܐ ܒܟܝܪܝܐ ܗܘܝ ܝܪܘܩܐ، ܗܘܝ، ܕܝ ܐܬܚ ܬܚܘܬ ܡܪܘܪܘܢܐ، ܕܐܟܝ ܗܘܝ ܝܠܗܝ ܕܡܝܢ̈ܐ، ܠܦܘܬ ܬܪܣܬ ܬܘܪܣܝܐ ܠܝܥܝܬܐ، ܕܝ ܐܬܚ ܦܪܨܘܦܐ ܓܘ ܡܠܟܘܬܐ ܕܒܟܝܪܬܐ، ܚܠܦ ܒܟܪܝܬܐ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ ܒܪܒܐ ܓܒܢ̈ܐ. ܠܚܙܝܬܐ ܕܟܢܘܫܬܐ ܐܝܬܠܢ ܦܪܝܫܐ ܡܢ ܒܟܪܝܬܐ، ܐܝܬܠܢ ܕܝ ܐܬܚ ܕܝܠܝܬܐ ܕܓܘܢܐ، ܕܝ ܐܬܚ ܚܕ ܐܣܟܝܡܐ ܚܕ ܐܢܐ ܝܠܗ ܒܟܪܝܬܐ، ܡܫܚܠܦܐ، ܫܒܛܝܬܐ، ܐܝܬܠܢ ܫܒܘܛܝܬܐ، ܐܝܬܠܢ ܦܛܪܝܬܐ ܛܝܢܝܐ، ܐܝܬܠܢ ܐܠܦܐ، ܐܝܬܠܢ ܦܪܡܝܣܝܘܡ. ܕܝ ܐܬܚ ܕܝܠܝܬܐ ܓܘܝܐ ܕܒܟܝܪܬܐ. ܒܟܪܝܬܐ ܝܠܗ ܡܘܕܫܢܐ ܪܒܐ، ܐܝܬܠܗ ܚܕܟܡܐ ܕܝܠܝܬܐ ܡܫܘܬܦܐ ܒܝܢܬܝܗܝ ܣܘܓܐ ܕܒܟܪܝܬܐ، ܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ، ܐܟܐ ܡܫܪܝܬܘܢ، ܝܠܗ ܚܕܢܝܐ ܕܟܒܪܬܐ. ܝܠܗ ܚܕܢܝܐ ܕܟܒܪܬܐ. ܝܠܗ ܚܕܢܝܐ ܕܟܒܪܬܐ، ܐܠܐ ܚܕܟܡܐ ܡܢܗ ܡܛܘܪܣܐ ܝܠܗ ܡܢ ܡܢܝܢܐ ܕܟܒܪܬܐ، ܐܢܐ ܓܪܓ ܝܕܥܝܬܘܢ ܠܗ ܡܢ ܟܒܪܬܐ، ܘܚܝܝ ܣܗܡܐ ܡܢܗ ܓܘ ܡܫܥܡܪܝܬܐ، ܦܪܝ ܚܕܟܡܐ ܒܟܪܝܬܐ، ܬܘܪܣܝܐ ܕܝܠܢܝܐ، ܝܥܢܝ ܗܘܝ ܡܦܪܝܢ̈ܐ، ܬܪܣܝ ܚܕܟܡܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ، ܐܝܟ ܕܗܘܝ ܡܐܟ ܕܐܡܪܚ ܡܛܦܠܢ̈ܐ، ܝܢ ܠܐ ܝܬܝܐ ܬܘܪܣܝܐ، ܐܘ ܥܠ ܗܘܠܐ ܫܪܝܐ. ܫܠܛܢܝ ܐܕܫ̈ܐ ܕܒܟܪܝܬܐ ܓܘ ܙܘܥܐ ܕܝܠܢܝܐ ܘܠܐ ܡܨܝ ܐܕܫ̈ܐ ܐܚܪ̈ܢܐ ܐܗܐ ܡܢܕܝ ܐܠܐ ܟܠܝܗܝ ܒܟܪܝܬܐ ܝܠܗܝ ܫܪܝܪ̈ܐ ܕܓܪܘܡܐ. ܗܘ ܣܘܟܠܐ ܕܟܠ ܟܒܪܬܐ ܡܢ ܟܒܪܬܐ ܡܪ ܓܪܘܡܐ ܫܪܝܪܬܐ. ܐܝܬܠܢ ܦܪܨܘܦܐ ܕܡܠܟܘܬܐ ܕܒܟܝܪܬܐ، ܟܦܫܠܐ ܚܘܠܦܝܗܝ ܥܠ ܗܕܡ̈ܐ ܕܡܡܠܟܘܬܐ ܕܐܚܪ̈ܢܐ. ܝܬܝܪ ܡܢ ܡܐ ܕܟܦܫ ܠܗ ܕܡܝܘܬܐ ܒܝܢܬܝܗܝ. ܒܟܪܝܬܐ ܝܠܗ ܒܘܫ ܒܨܘܪܐ ܕܩܛܝܪܘܬܐ ܡܢ ܫܪܟܐ ܕܒܪܝܐ ܚܝ̈ܐ ܫܪܝܪ̈ܐ ܕܓܪܘܡܐ، ܟܕ ܟܒܪܬܐ ܕܦܛܪܝܬܐ ܘܝܥܝܬܐ ܘܚܝܘܬܐ ܠܝܬ ܠܒܟܪܝܬܐ ܐܝܟ ܙܩܘܪ̈ܐ ܡܕܝܠܢܝ̈ܐ، ܠܝܬ ܠܗܝ ܙܩܘܪ̈ܐ ܡܕܝܠܢܝ̈ܐ، ܣܒܒ ܒܟܪܝܬܐ ܝܠܗ ܣܓܝܐܢܝܐ ܪܒܐ. ܚܙܝ ܚܕܟܡܐ، ܚܙܝ ܚܕܟܡܐ ܝܕܘܥ̈ܐ ܗܘܐ ܠܝ ܦܪܚܬܐ ܕܡܠܟܘܬܐ ܕܒܟܪܝܬܐ ܪܒܐ ܡܠܟܘܬܐ ܐܡܝܢܝܐ ܝܠܗ ܗܫܬܐ ܒܬܢܝܬܐ ܕܐܕܫܢܬܐ ܕܒܟܪܝܬܐ. ܕܝ ܐܬܚ ܐܝܬܠܢ ܦܬܐ ܐܚܪܬܐ. ܒܟܪܝܬܐ ܘܬܘܪܣܝܐ. ܩܢܝ ܒܟܪܝܬܐ ܥܠ ܬܘܪܣܝܐ ܒܪܒܐ ܐܘܪ̈ܚܬܐ. ܬܪܣܝ ܚܕܟܡܐ ܒܟܪܝܬܐ ܬܘܪܣܝܐ ܕܝܠܢܝܐ، ܝܥܢܝ ܐܢܝ ܒܝܬܝܗܝ ܐܝܬܠܗܝ ܬܪܣܝ ܚܕܟܡܐ ܒܟܪܝܬܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ، ܝܐ ܐܡܐ ܕܝ ܐܬܚ ܡܛܦܠܢ̈ܐ ܠܘܝܬܐ ܬܘܪܣܝܐ. ܐܘ ܡܢܘ̈ܬܐ ܬܦܪܝܬܐ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ ܡܦܠܚܝ ܚܕܟܡܐ ܒܟܪܝܬܐ ܝܬܝܪ ܡܢ ܚܕܐ ܐܘܪܚܐ ܠܩܢܝܬܐ ܥܠ ܬܘܪܣܝܐ. ܬܦܪܝܬܐ ܕܬܘܪܣܝܐ، ܕܐܟܝ ܡܦܪܝ ܬܘܪܣܝܐ؟ ܝܠܗ ܐܝܟ ܝܥܝܬܐ. ܚܕܟܡܐ ܒܟܪܝܬܐ ܡܦܪܝܢ̈ܐ ܡܬܪܣܝ ܬܘܪܣܝܐ ܕܝܠܢܝܐ. ܐܝܟ ܝܥܝܬܐ ܝܪܘܩܐ ܓܒ ܒܟܪܝܬܐ ܡܦܪܝܢܐ ܕܪܘܟܒܐ ܦܝܫܝ ܩܪܝܐ. ܓܒ ܒܟܪܝܬܐ ܝܠܗ ܕܐܟܝ ܝܥܝܬܐ ܐܝܬܠܗ ܪܘܟܒܐ ܕܝܠܢܝܐ ܐܡܪܚ ܚܕ ܦܠܣܬܝܕܐ ܝܪܘܩܐ، ܓܘ ܦܠܣܬܝܕܐ ܝܪܘܩܐ ܐܝܟ ܕܝܘܚ ܫܩܝܠܐ ܐܝܬܠܢ ܓܪܢܐ، ܓܘ ܓܪܢܐ ܐܝܬܠܢ ܗܘ ܕܟܠܘܪܘܦܝܠ. ܠܐ ܩܛܝ ܗܠ ܪܘܟܒܐ ܬܘܩܦܐ ܘܒܗܪܐ ܕܫܡܫܐ، ܡܦܠܚܝ ܒܟܪܝܬܐ ܐܗܐ ܬܘܩܦܐ ܬܦܪܝܬܐ ܕܬܘܪܣܝܐ ܒܥܡܠܝܬܐ ܦܝܫܐ ܡܫܘܡܗܬܐ ܒܢܝܢܐ ܒܗܪܝܐ. ܡܦܠܚܝ ܝܥܝܬܐ ܘܐܝܬܠܢ ܒܟܪܝܬܐ ܥܡܠܝܬܐ ܝܬܐ ܡܬܪܣܬܐ ܕܬܘܪܣܝܐ ܕܝܠܢܝܐ. ܐܝܟ ܕܐܡܝܪ ܗܘܐ ܠܢ ܝܥܝܬܐ ܡܬܪܣܝ ܬܘܪܣܝܐ ܒܐܘܪܚܐ ܕܒܢܝܢܐ ܒܗܪܝܐ. ܕܐܝܬܘܢ ܕܐܝ ܐܬܚ، ܐܝܬܠܢ ܩܢܝܬܐ ܥܠ ܬܘܪܣܝܐ. ܕܐܟܝ ܩܢܝ ܥܠ ܬܘܪܣܝܐ، ܥܠ ܡܘܬܐ ܟܠܝ؟ ܚܕܟܡܐ ܒܟܪܝܬܐ ܩܢܝ ܥܠ ܬܘܪܣܝܐ ܡܛܝܒܐ ܡܢ ܡܚܕܘܪܝܗܝ، ܠܐ ܝܢ ܒܟܪܝܬܐ ܝܠܗ ܠܐ ܝܬܝ ܬܘܪܣܝܐ. ܐܢܐ ܚܝܘܬܐ، ܐܢܐ ܒܪܝܐ، ܒܟܪܝܬܐ ܡܐܟ ܕܐܡܪܚ، ܬܟܠܝ ܥܠ ܡܚܕܘܪܐ، ܠܐ ܝܠܗ ܝܬܝܐ ܬܘܪܣܝܐ. ܠܐ ܝܬܝܐ ܬܘܪܣܝܐ ܝܠܗ ܒܪܝܐ ܚܝ̈ܐ ܠܐ ܡܨܝ ܡܬܪܣܝ ܬܘܪܣܝܐ ܕܝܠܢܝܐ. ܬܪܣܝ ܗܠ ܒܪܝܐ ܚܝ̈ܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ. ܡܐܟ ܕܐܬܝܐ ܝܠܗ ܡܐܟ ܕܐܡܪܚ ܡܐܟ ܡܘܒܕܢ̈ܐ. ܐܘ ܡܢܘ̈ܬܐ ܕܒܪܝܐ ܚܝ̈ܐ ܐܚܪ̈ܢܐ، ܐܘ ܬܦܪܝܬܝܗܝ، ܐܘ ܦܝܫܢܝܗܝ. ܬܪܣܝ ܒܟܪܝܬܐ ܪܒܐ ܠܐ ܝܬܝܐ ܬܘܪܣܝܐ ܥܠ ܒܪܝܐ ܚܝ̈ܐ ܙܥܘܪ̈ܐ، ܐܝܟ ܒܟܪܝܬܐ ܐܘ ܚܡܝܪܐ ܐܘ ܒܟܪܝܬܐ ܐܚܪ̈ܢܐ. ܒܪܝܐ ܠܐ ܝܬܝܐ ܬܘܪܣܝܐ ܕܡܝ ܚܝܘܬܐ. ܠܐ ܝܬܝܐ ܬܘܪܣܝܐ ܡܐܟ ܕܐܡܪܚ ܝܠܗ ܡܘܒܕܢ̈ܐ ܡܐܟ ܐܡܪܚ ܒܐܘܪܚܐ ܕܩܢܝܬܐ ܥܠ ܬܘܪܣܝܐ. ܚܕܟܡܐ ܒܟܪܝܬܐ ܠܐ ܝܬܝܐ ܬܘܪܣܝܐ ܬܪܣܬܐ ܗܘܝ ܡܦܫܪܢ̈ܐ. ܐܚܢܝ ܐܡܪܚ ܐܚܢܝ ܬܟܠܝ ܥܠ ܒܪܝܐ ܡܝܬ̈ܐ ܝܢ ܦܫܘܪ̈ܐ. ܩܢܝ ܡܦܫܪܢ̈ܐ ܥܠ ܬܘܚܦܐ ܒܫܪܝܬܐ ܕܗܘܠܐ ܗܕܡ̈ܐ ܕܒܪܝܐ ܚܝ̈ܐ، ܘܚܕܟܡܐ ܒܟܪܝܬܐ ܩܢܝ ܥܠ ܬܘܚܦܐ ܒܝܬܪ ܡܢ ܚܕܐ ܐܘܪܚܐ، ܐܝܟ ܩܢܝ ܦܬܪܐ ܛܝܢܝܐ، ܐܝܟ ܐܝܬܠܢ ܦܬܪܐ ܛܝܢܝܐ ܒܗܕܐ ܐܘܪܚܐ ܩܠܐ. ܐܝܬܠܢ ܥܠ ܬܘܚܦܐ ܒܩܒܠܬܐ ܒܠܥܬܐ ܒܪܝܐ ܚܝ̈ܐ ܙܥܘܪ̈ܐ ܘܓܘܫܡܐ ܡܠܘܐܐ ܗܕܡܝܐ. ܚܕܟܡܐ ܒܟܪܝܬܐ ܠܐ ܝܬܝܐ ܬܘܪܣܝܐ ܕܐܟܝ ܗܘܝ ܡܛܦܠܢ̈ܐ، مهم ܝܠܗ ܐܝ ܡܛܦܠܢ̈ܐ، ܡܛܦܠܢ̈ܐ ܕܐܟܝ ܗܘܝ؟ ܟܒܫ ܡܛܦܠܢܐ، ܝܢ ܕܒܫ ܡܛܦܠܢܐ ܥܠ ܟܘܪܬܐ ܕܡܩܒܠܢܐ، ܡܛܦܠܢܐ ܗܘܠܗ ܐܟܐ ܡܘܕܚ ܠܢ ܝܠܗ ܒܪܝܐ ܚܝܐ، ܩܢܝܬܐ ܝܥܢܝ ܕܒܫ ܠܒܪܝܐ ܚܝܐ ܐܚܪܢܐ ܩܢܝܬܐ ܥܠ ܗܘܠܐ ܬܘܪܣܝܐ ܝܢ ܡܠܘܐܐ ܬܘܪܣܝܐ ܣܢܩܝ ܥܠܗ ܒܪܝܐ ܚܝܐ ܕܟܒܫ ܠܗ ܡܛܦܠܢܐ ܦܐܫ ܡܫܘܡܗܐ ܡܩܒܠܢܐ. ܝܥܢܝ ܠܐܟܐ ܐܝܬܠܢ ܒܝܢ ܡܛܦܠܢܐ ܘܡܩܒܠܢܐ، ܐܢܝ ܝܠܗ ܒܬ ܫܩܠ ܡܘܬܪܢܐ ܪܒܐ، ܗܠܒܬ ܡܛܦܠܢܐ، ܐܘܐ ܦܐܫ ܡܚܝܠܐ. ܝܕܥܝܬܘܢ، ܡܥܒܕ ܡܛܦܠܢܐ ܢܚܝܢܐ ܠܒܝܬܘܬܐ، ܘܒܟܪܝܬܐ ܡܛܦܠܢܝܐ ܒܠܟܐ ܕܟܘܫܝ ܦܛܪܝܬܐ ܐܘ ܝܥܝܬܐ ܐܘ ܚܝܘܬܐ ܒܨܥܬ ܕܕܪܐ 19 ܡܚܪܘ ܠܗ ܚܕܐ ܡܢ ܒܟܪܝܬܐ ܡܛܦܠܢܐ ܣܘܓܐ ܕܥܠܬܐ ܦܬܝܬܐ ܓܘ ܐܝܪܠܢܕܐ، ܘܐܝܬܠܢ ܒܛܒܩܐ ܕܦܬܝܬܐ ܕܒܨܪܝ ܬܘܪܣܝܐ ܡܝܬܠܝ ܠܗܝ ܪܒܐ ܡܢ ܐܢܫ̈ܐ ܡܢ ܟܦܢܐ، ܘܐܕܝܘܡ ܝܕܘܥܢ ܐܝܬܠܢ ܐܢܫ̈ܐ ܕܐܟܝ ܢܛܪܝ ܥܠܬܐ ܡܢ ܒܟܪܝܬܐ ܪܒܐ ܐܝܟ ܐܢܝ. ܐܟܐ ܐܝܬܠܢ ܦܛܪܐ ܛܝܢܝܐ ܠܚܙܝܬܘܢ ܐܝܟ مثلا ܓܘ ܟܝܢܐ ܦܬܐ ܕܥܒܪܐ ܐܘ ܬܚܘܬ ܡܪܘܪܘܢܐ ܗܕܟ ܗܘܐ، ܩܢܐ ܦܛܪܝܬܐ ܥܠ ܬܘܩܦܐ ܡܢ ܒܪܝܐ ܚܝ̈ܐ ܙܥܘܪ̈ܐ، ܓܘܫܡܘܢܐ ܕܡܠܘܐܐ ܗܕܡܝܐ. ܐܝܟ مهم ܝܠܗ. ܐܝܐ مهم ܝܠܗ ܓܪܓ ܝܕܥܝܬܘܢ ܠܗ. ܠܐܟܐ. ܩܢܝ ܦܛܪܝܬܐ ܛܝܢܝܐ ܥܠ ܬܘܩܦܐ ܡܢ ܒܪܝܐ ܚܝ̈ܐ ܙܥܘܪ̈ܐ ܘܓܘܫܡܐ ܡܠܘܐܐ، ܝܥܢܝ ܐܦ ܐܢܐ ܦܛܪܝܬܐ ܛܝܢܝܐ ܩܢܝ ܥܠ ܬܘܪܣܝܐ ܝܕܥܝܬܘܢ. ܐܟܐ ܐܝܬܠܢ ܡܛܦܠܢܐ ܘܡܩܒܠܢܐ. ܡܛܦܠܢܐ ܝܠܗ ܒܪܝܐ ܚܝܐ ܬܪܨ ܒܐܟܠܬܐ ܕܒܪܝܐ ܚܝܐ ܡܢ ܐܕܫ̈ܐ ܐܚܪ̈ܢܐ، ܝܠܗ ܡܩܒܠܢܐ، ܡܛܦܠܢܐ ܓܘ ܥܝܕܐ ܡܢܚܝܢ. ܝܕܥܝܬܘܢ، ܡܩܒܠܢܐ ܠܐ ܝܬܪܢ ܡܩܒܠܢܐ ܣܚ ܡܢ ܐܝܬܘܬܐ ܕܡܛܦܠܢܐ، ܠܐ ܫܩܠ ܡܘܬܪܢܐ ܡܩܒܠܢܐ. ܡܩܒܠܢܐ ܝܠܗ ܒܪܝܐ ܚܝܐ ܕܫܩܠ ܡܢ ܡܛܦܠܢܐ ܬܘܪܣܝܐ ܠܝܬܐ ܐܘ ܫܩܠ ܠܗ ܒܝܬ ܓܘܙܐ. ܕܐܝ ܐܬܚ ܬܦܪܝܬܐ ܕܒܟܪܝܬܐ، ܝܥܢܝ ܕܐܟܝ ܡܦܪܝ. ܦܪܐ ܝܘܓܠܝܢܐ، ܐܝܬܠܢ ܐܟܐ ܝܘܓܠܝܢܐ، ܐܝܬܠܢ ܦܪܡܝܣܝܘܡ، ܕܐܝ ܐܬܚ ܟܠܗ ܦܬܘܬ̈ܐ ܐܚܪ̈ܢܐ. ܬܦܪܝܬܐ ܕܒܟܪܝܬܐ، ܦܪܝ ܒܟܪܝܬܐ ܐܝܟ ܦܪܝ ܟܠܝܗܝ ܒܪܝܐ ܚܝ̈ܐ. ܐܦ ܒܟܪܝܬܐ ܦܪܝ ܐܝܟ ܟܠܝܗܝ ܒܪܝܐ ܚܝ̈ܐ، ܩܕ ܡܘܕܝ؟ ܩܕ ܙܝܕܝ ܐܗܐ ܡܢ ܡܠܟܘܬܐ. ܐܢܝ ܦܪܝ ܒܪܒܐ ܐܘܪ̈ܚܬܐ، ܚܕܟܡܐ ܦܪܝ ܠܐ ܓܢܣܐܝܬ، ܘܦܪܝ ܚܕܟܡܐ ܓܢܣܐܝܬ. ܦܪܝ ܚܕܟܡܐ ܒܟܪܝܬܐ ܠܐ ܓܢܣܐܝܬ ܓܘ ܡܫܩܠܐ ܡܢ ܕܘܪܬܐ ܕܚܝܘܬܝܗܝ، ܘܓܢܣܐܝܬ ܓܘ ܡܫܩܠܐ ܐܚܪܢܐ. ܝܕܥܝܬܘܢ ܦܪܡܠܘܟܘܢ ܐܟܐ. ܕܐܝ ܐܬܚ ܐܝܬܠܢ ܬܦܪܝܬܐ ܠܐ ܓܢܣܝܬܐ ܘܐܦ ܐܝ ܐܝܬܠܗ ܦܥܘܐ، ܐܝܬܠܗ ܦܘܠܓ̈ܐ ܐܚܪ̈ܢܐ. ܬܦܪܝܬܐ ܠܐ ܓܢܣܝܬܐ. ܦܪܝ ܣܘܓܐ ܕܒܟܪܝܬܐ ܠܐ ܓܢܣܝܬܐ. ܓܘ ܦܪܝܬܐ ܠܐ ܓܢܣܝܬܐ ܗܘܐ ܝܘܒܠܐ ܦܠܝܛܐ ܡܢ ܚܕ ܦܪܨܘܦܐ ܒܠܚܘܕ. ܗܠܒܬ ܐܚܢܝ ܐܡܪܚ ܦܪܝܬܐ ܠܐ ܓܢܣܝܬܐ ܝܠܗ ܣܢܝܩܬܐ ܚܕ ܦܪܕܐ، ܐܠܐ ܓܢܣܝܬܐ ܝܠܗ ܣܢܝܩܬܐ ܠܬܪܝ، ܟܘܪܬܐ ܕܟܪܝܬܐ ܘܢܩܒܝܬܐ. ܐܗܐ ܝܘܒܠܐ ܕܡܝܢܐ ܓܡܝܪܐܝܬ ܠܦܪܨܘܦܐ ܕܪܘܐ ܠܗ ܡܢܗ. ܡܬܝܐ ܝܬܘܢ؟ ܝܥܢܝ ܐܝܡܢ ܕܝܗܒܐ ܠܢ ܓܝܠ ܝܘܒܠܐ ܕܐܡܪܚ ܗܘܐ ܕܡܝܐ ܠܗܘ ܦܪܨܘܦܐ ܕܐܝܬ ܕܒܪܐ ܠܗ ܒܕܝܗ ܦܪܝܬܐ. ܝܘܓܠܝܢܐ ܕܡܪܝܐ ܐܝܬܠܢ، ܝܘܓܠܝܢܐ ܐܝܬܠܢ، ܐܝܬܠܢ ܠܐܟܐ ܝܘܓܠܝܢܐ ܡܦܪܐ ܒܐܘܪܚܐ ܕܠܐ ܓܢܣܝܬܐ. ܚܠܬܐ ܐܝܬܠܢ ܝܘܓܠܝܢܐ ܝܠܗ ܦܪܝܬܐ ܡܦܪܐ ܒܐܘܪܚܐ ܠܐ ܓܢܣܝܬܐ، ܐܘܪܚܐ ܠܐ ܓܢܣܝܬܐ ܘܐܝܬܠܗ ܐܘܪܚܐ ܐܚܪܬܐ ܝܠܗ ܦܘܠܓܐ ܬܪܝܢܐ. ܓܘ ܦܘܠܓܐ ܬܪܝܢܐ، ܐܘܪܚܐ ܠܐ ܓܢܣܝܬܐ ܘܐܘܪܚܐ ܠܐ ܓܢܣܝܬܐ ܐܝܬܠܗ ܐܘܪܚܐ ܐܝܬ ܡܦܠܚܐ ܠܗ ܐܝܬܠܢ ܦܘܠܓܐ ܬܪܝܢܐ. ܓܘ ܦܘܠܓܐ ܬܪܝܢܐ مهم ܝܠܗ ܠܐܟܐ. ܓܘ ܦܘܠܓܐ ܦܪܝܐ ܝܘܓܠܝܢܐ ܡܦܪܐ ܠܐ ܓܢܣܐܝܬ ܒܐܘܪܚܐ ܦܘܠܓܐ ܬܪܝܢܐ، ܦܘܠܓܐ ܬܪܝܢܐ ܦܠܚ ܒܟܪܝܐ ܚܕܢܝܐ ܕܟܘܪܬܐ ܠܬܪܝܢ ܟܘܪ̈ܬܐ. ܓܘ ܚܕܟܡܐ ܐܝܟܢܝܘܬܐ ܡܦܠܚܝ ܒܪܝܐ ܚܕܢܝܐ ܕܟܘܪܬܐ ܦܘܠܓܐ ܣܓܝܐܢܝܐ ܬܐ ܦܪܝܬܐ ܕܝܬܝܪ ܡܢ ܬܪܝܢ ܟܘܪ̈ܬܐ. ܝܥܢܝ ܐܟܐ ܐܝܬܠܢ ܬܪܝ ܐܘܪ̈ܚܬܐ، ܣܓܝܐܢܝܐ ܕܟܘܪܬܐ ܘܐܝܬܠܢ ܦܘܠܓܐ ܬܪܝܢܐ. ܝܬܝܪ ܡܢ ܬܪܝܢ ܟܘܪ̈ܬܐ ܡܢ ܚܕ ܦܪܨܘܦܐ ܒܥܕܢܐ ܝܬܐ. ܟܠܝܗܝ ܟܘܪ̈ܬܐ ܚܕܬܐ ܝܠܗ ܒܟܪܝܬܐ ܚܕܢܝܐ ܕܟܘܪܬܐ. ܝܕܥܝܬܘܢ، ܐܝܬܠܢ ܐܟܐ ܝܘܓܠܝܢܐ ܐܡܝܪܢ ܦܪܝܐ ܒܐܘܪܚܐ ܠܐ ܓܢܣܝܬܐ، ܐܘܪܚܐ ܕܦܘܠܓܐ ܬܪܝܢܐ، ܓܘ ܦܘܠܓܐ ܬܪܝܢܐ، ܡܘܕܝ ܒܪܐ ܦܠܚ، ܒܪܝܐ، ܐܝܬܠܢ ܒܟܪܝܐ ܚܕܢܝܐ ܕܟܘܪܬܐ ܠܬܪܝܢ ܟܘܪ̈ܬܐ. ܐܢ ܬܪܝܢ ܟܘܪ̈ܬܐ ܗܘܝ ܕܡܝܢ̈ܐ ܠܟܘܪܬܐ ܫܪܫܝܬܐ. ܐܝܬܠܢ ܬܐ ܦܪܝܬܐ ܓܢܣܝܬܐ. ܡܨܝܢܬܐ ܝܠܗ ܠܚܕܟܡܐ ܒܟܪܝܬܐ ܦܪܝ ܓܢܣܐܝܬ ܟܕ ܛܠܒܐ ܡܦܪܝܢܘܬܐ ܓܢܣܝܬܐ ܬܪܝܢ ܐܒܗ̈ܐ. مهم ܝܠܗ ܐܟܐ. ܒܟܪܝܬܐ ܦܪܝܬܐ ܓܢܣܝܬܐ ܘܛܠܒܐ ܦܪܝܬܐ ܓܢܣܝܬܐ ܬܪܝܢ ܐܒܗ̈ܐ. ܚܕܟܡܐ ܥܕܢܐ ܕܦܪܝ ܐܝܟ ܐܝܬܠܢ ܦܪܡܝܣܝܘܡ ܝܠܗ ܓܢܣܐܝܬ، ܥܡܠܝܬܐ ܡܨܚ ܐܡܪܚ ܠܗ، ܥܡܠܝܬܐ ܕܝܢ ܝܠܗ ܬܐܡܘܬܐ، ܝܠܗ ܓܠܚܬܐ ܓܘ ܐܣܟܝܡܐ ܕܐܝܐ ܕܐܬܚ. ܐܚܢܝ ܐܡܝܪܢ ܠܐ ܓܢܣܝܬܐ ܒܐܘܪܚܐ ܕܦܘܠܓܐ ܬܪܝܢܐ، ܕܐܝܐ ܕܐܬܚ ܓܢܣܝܬܐ ܐܝ ܝܠܗ ܣܢܝܩܬܐ ܠܬܪܝܢ ܐܒܗ̈ܐ ܝܠܗ، ܩܕ ܦܪܝ. ܐܝܬܠܢ ܐܟܐ ܛܘܦܣܐ ܥܠ ܓܢܣܝܬܐ ܦܪܡܝܣܝܘܡ ܦܪܝܐ ܓܢܣܐܝܬ ܒܥܡܠܝܬܐ ܕܬܐܡܘܬܐ. ܐܝܟ ܕܝܠܗ ܓܠܝܬܐ ܠܐܟܐ ܚܙܝܬܘܢ ܠܗ، ܐܝܐ ܚܕ ܦܪܨܘܦܐ ܐܝܡܢ ܬܐܡܘܬܐ ܒܝܢ، ܝܥܢܝ مثلا ܕܐܡܪܚ الاقتران. ܥܕܢܐ ܕܥܡܠܝܬܐ ܕܬܐܡܘܬܐ ܡܨܝ ܒܟܪܝܬܐ ܪܒܐ ܦܪܝ ܠܐ ܓܢܣܐܝܬ ܘܓܢܣܐܝܬ. ܓܒ ܚܕܟܡܐ ܒܟܪܝܬܐ ܡܦܪܝܢ ܫܚܠܦܝ ܐܘܪܚܐ ܕܡܦܪܝܢܘܬܐ ܕܟܠ ܝܘܒܠܐ. ܟܠ ܝܘܒܠܐ ܝܥܢܝ ܟܠ جيل. ܩܐ ܛܘܦܣܐ ܡܦܪܝ ܬܪܝܢ ܐܒܗ̈ܐ ܒܐܣܟܝܡܐ ܠܐ ܓܢܣܝܐ. ܒܥܕܢܐ ܕܡܦܪܝ ܝܘܒܠܝܗܝ ܓܢܣܐܝܬ. ܝܥܢܝ احتمال ܝܘܒܠܝܗܝ ܡܦܪܝ ܓܢܣܐܝܬ. ܝܕܥܝܬܘܢ؟ ܕܐܝ ܐܬܚ ܘܦܪܝ ܒܟܪܝܬܐ ܐܚܪܢܐ ܒܐܣܟܝܡܐ ܠܐ ܓܢܣܐܝܬ، ܗܠ ܐܝܓܗ ܕܦܝܫܝ ܐܝܟܢܝܘܬܐ ܕܡܚܕܘܪܐ ܩܫܝܐ. ܐܝܟ ܒܘܨܪܐ ܬܘܪܣܝܐ، ܐܝܟ ܡܘܕܝ ܒܟܪܝܬܐ ܐܚܪܢܐ ܒܐܣܟܝܡܐ ܠܐ ܓܢܣܐܝܬ. ܕܠܐ ܡܘ ܣܒܒ؟ ܣܒܒ ܕܐܢܝ ܬܟܝ ܥܠ ܡܚܕܘܪܐ. ܡܚܕܘܪܐ ܠܐ ܗܘܝ ܝܥܢܝ ܠܚܝܡܐ، ܐܝܟ ܒܘܨܪܐ ܓܘ ܬܘܪܣܝܐ ܘܡܝܐ، ܟܕ ܡܦܠܚܝ ܡܦܪܝܢܘܬܐ ܕܓܢܣܝܬܐ، ܘܦܝܫܝ ܗܕܟ ܗܠ ܦܝܫܝ ܐܝܟܢܝܘܬܐ ܚܫܝܚܬܐ. ܓܗܐ ܐܝܬܠܢ ܦܪܝ ܦܪܡܝܣܝܘܡ ܬܐܡܘܬܐ ܘܝܠܗ ܐܕܫܐ ܡܢ ܡܦܪܝܢܘܬܐ ܓܢܣܝܬܐ. ܝܥܢܝ ܐܡܪܢ ܠܘܟܘܢ ܗܒܠܘ ܠܝ ܛܘܦܣܐ ܥܠ ܡܦܪܝܢܬܐ ܓܢܣܝܬܐ، ܐܡܪܝܬܘܢ ܠܝ ܝܠܗ ܦܪܡܝܣܝܘܡ. ܕܐܝ ܐܬܚ ܐܝܬܠܢ ܕܘܪܬܐ ܐܚܪܝܬܐ، ܦܐܬܐ ܐܚܪܝܬܐ ܡܘܕܝ ܝܠܗ؟ ܐܝܬܠܢ ܕܘܪܬܐ ܕܚܝܘܬܐ ܕܦܠܙܡܘܕܝܘܡ. ܦܠܙܡܘܕܝܘܡ. ܓܒ ܚܕܟܡܐ، ܡܦܚܠܬܐ ܚܕ ܟܬܒܐ ܕܐܟܝ ܝܠܗ ܕܚܝܢ، ܓܒ ܚܕܟܡܐ ܐܝܬܠܢ ܕܘܪܬܐ ܕܚܝܘܬܐ ܕܦܠܙܡܘܕܝܘܡ، ܓܒ ܚܕܟܡܐ ܒܟܪܝܬܐ ܕܘܪܝܬܐ ܕܬܐ ܦܪܝܬܐ ܩܛܝܪܬܐ ܫܚܠܦܝ ܗܠ ܒܟܪܝܬܐ ܐܣܟܝܡܐ ܪܒܐ ܓܗ̈ܐ، ܓܠܐ ܐܣܟܝܡܐ ܕܚܡܫܐ، ܐܝܬܠܢ ܐܗܐ ܐܣܟܝܡܐ ܕܚܡܫܐ ܝܠܗ ܕܘܪܬܐ ܕܚܝܘܬܐ ܕPlasmodium vivax. ܐܝܐ ܕܘܪܬܐ ܐܡܪܚ vivax، ܡܘܕܝ ܝܠܗ ܣܒܒ؟ ܡܘܕܝ ܐܝܬܠܢ ܠܐܟܐ ܕܐܝ ܐܟܐ ܐܝܬܠܢ ܡܛܦܠܢܐ ܘܐܝܬܠܢ ܡܩܒܠܢܐ ܕܐܬܚ ܡܒܝܢܚ ܠܗ ܡܘܕܝ ܝܠܗ ܪܚܫܬ ܝܢ حشرة ܣܒܒܐ ܠܗ ܐܗܐ ܡܪܥܐ، ܝܠܗ ܒܠܟܐ ܒܟܬܝܪܝܐ ܕܡܥܒܕ ܡܪܥܐ ܕܡܠܪܝܐ. Plasmodium، ܐܝܐ ܕܘܪܬܐ ܕܚܝܘܬܐ ܕPlasmodium vivax malaria، ܬܟܠ ܐܗܐ ܒܟܬܝܪܝܬܐ ܥܠ ܒܪܢܫܐ ܘܒܩܐ ܡܦܪܝܢܘܬܐ. ܐܗܐ ܡܪܥܐ ܡܘܕܝ ܝܠܗ ܐܬܝܬܐ؟ ܐܬܝܬܐ ܝܠܗ ܡܢ ܒܩܐ، ܒܩܬܐ ܝܕܥܝܬܘܢ، ܐܝܡܢ ܕܐܬܝܐ ܢܥܣܐ ܒܪܢܫܐ. ܩܕ ܡܘܕܝ ܡܦܪܝܐ ܠܗ ܐܘܐ ܡܪܥܐ، ܐܘܐ ܡܪܥܐ ܒܝܢ ܝܠܗ ܐܣܝܪܐ ܒܝܢ ܒܪܢܫܐ ܘܒܩܬܐ، مهم ܝܠܗ ܐܟܐ. ܕܘܪܬܐ ܕܝܗ، ܕܘܪܬܐ ܕܚܝܘܬܐ ܕܐܝܐ Plasmodium vivax ܕܐܟܝ ܡܫܪܝܐ، ܕܐܟܝ ܗܘܝܐ؟ ܐܝܡܢ ܕܢܥܣܐ ܒܩܬܐ ܛܦܝܬܐ، ܐܝܡܢ ܒܩܬܐ ܗܘܝܐ مثلا ܛܦܝܬܐ ܡܢ، مثلا ܡܠܪܝܐ ܗܘܝܐ ܛܦܝܬܐ، ܐܬܝܐ ܛܦܝܐ ܒܪܢܫܐ، ܪܦܐ Plasmodium vivax ܓܘ ܕܡܗ. ܝܥܢܝ ܐܝܐ ܒܩܬܐ ܗܘܠܗ ܛܥܝܢܬܐ Plasmodium vivax، ܝܥܢܝ ܗܘܠܗ ܛܦܝܬܐ، ܐܬܝܐ ܢܥܣܐ ܒܪܢܫܐ، ܡܪܦܝܐ ܠܗ ܐܝܐ ܗܘܠܗ ܝܢ ܐܘܐ ܡܪܥܐ Plasmodium vivax ܓܘ ܕܡܗ. ܚܙܝܬܘܢ ܐܝܡܢ ܕܢܥܣܐ ܣܡܩܐ ܘܝܥܢܝ ܐܝ ܝܠܗ ܡܝܨܬ ܕܡܐ. ܥܒܪ Plasmodium vivax ܐܝܡܢ ܕܡܪܘܦܐ ܠܗ ܠܐܟܐ، ܚܙܝܬܘܢ، ܐܘܐ ܝܠܗ Plasmodium vivax، ܐܝܡܢ ܕܡܪܘܦܐ ܠܗ ܓܘ ܓܘܫܡܐ، ܡܘܕܝ ܥܒܕ؟ ܥܒܪ Plasmodium vivax ܟܘܪܬܐ ܕܟܒܕܐ. ܥܒܪܐ ܓܘ ܟܒܕܐ، ܚܙܝܬܘܢ، ܒܪܢܫܝܬܐ، ܘܦܪܐ ܘܕܥܪܐ، ܬܡܐ ܦܪܐ، ܚܙܝܬܘܢ ܡܘܕܝ ܝܠܗ ܥܒܕܐ، ܘܕܥܪ ܠܡܪܕܝܐ ܕܕܡܐ ܒܐܣܟܡܐ ܚܕܬܐ. ܙܘܡܘܢ ܡܛܝ ܡܐܟ ܕܐܡܪܚ مجاري ܕܕܡܐ ܘܬܡܐ ܡܘܒܪܐ. ܟܦܫ Plasmodium vivax ܟܘܪܬܐ ܕܕܡܐ ܣܡܘܩܐ. ܝܥܢܝ ܡܐܟ ܕܐܡܪܚ هاجم، ܝܥܢܝ ܐܙܠ ܟܘܪܬܐ ܕܕܡܐ ܣܡܘܩܐ، ܐܝܬܠܢ ܚܘܪ̈ܐ ܣܡܘܩܐ، ܐܙܠ ܟܘܪܐ ܘܡܦܩܥܐ ܠܗ، ܚܘܪ ܐܢܐ ܝܠܗ ܟܘܪܬܐ ܕܕܡܐ. ܐܝܟܐ ܥܒܪܗ؟ ܓܘ ܟܒܕܐ ܡܛܐ ܠܗ ܠܟܘܪܬܐ ܕܕܡܐ، ܡܪܕܝܐ ܕܕܡܐ، ܕܡܐ ܣܡܘܩܐ. ܟܒܫ Plasmodium vivax ܟܘܪܬܐ ܕܕܡܐ ܣܡܘܩܐ ܘܦܪܝ ܒܣܘܪܗܒܐ. ܚܙܝܬܘܢ، ܦܩܥܝ ܟܘܪܬܐ ܕܕܡܐ ܣܡܘܩܐ ܘܦܠܛ Plasmodium vivax. ܚܙܝܬܘܢ، ܝܥܢܝ ܬܦܐ ܠܗ ܒܗܘ ܡܪܥܐ ܕܡܠܪܝܐ ܘܦܠܛ Plasmodium ܓܘ ܐܣܟܡܐ ܚܕܬܐ ܐܚܪܢܐ. ܬܦܐ ܠܗ، ܐܝܡܢ ܕܬܦܐ ܠܗ ܕܐܬܝܐ ܚܕ ܒܚܪܬܐ ܒܩܬܐ ܐܚܪܬܐ ܕܠܐ ܗܘܝܐ ܛܦܝܬܐ ܢܥܣܐ ܠܗ، ܠܣܐ ܠܗ ܐܗܐ ܓܘܫܡܐ ܕܒܪܢܫܐ ܘܛܦܝܐ ܘܕܐܙܠ ܡܛܦܐ، ܝܥܢܝ ܐܙܠ ܐܬܪܝܢܐ ܝܢ ܒܩܬܐ ܠܓܘܫܡܐ ܐܚܪܢܐ ܘܗܪ ܗܕܟ. ܢܥܣܐ ܒܩܬܐ ܚܕܬܐ ܒܪܢܫܐ ܛܦܝܐ. ܝܥܢܝ ܕܐܬܝܐ ܠܐܟܐ ܐܝܡܢ ܕܦܩܥ ܠܗ ܟܘܪܬܐ ܕܕܡܐ ܣܡܘܩܐ ܘܦܠܛ ܠܗ Plasmodium vivax، ܠܐ منتشر ܝܢ ܦܪܝܣ ܠܗ ܓܘ ܓܘܫܡܐ ܕܝܗ، ܬܦܐ ܠܗ ܐܗܐ ܒܪܢܫܐ. ܘܕܐܬܝܐ ܒܩܬܐ ܚܕܬܐ ܢܥܣܐ ܠܗ، ܝܢ ܡܝܨܐ ܕܡܐ ܕܐܗܐ ܒܪܢܫܐ ܛܦܝܐ، ܒܛܥܢܐ Plasmodium vivax ܚܕ ܒܚܪܬܐ، ܘܠܩܛܐ Plasmodium vivax، ܘܪܒܐ Plasmodium ܐܝܬܠܢ ܓܘ ܒܩܬܐ ܗܠ ܕܡܛܐ ܒܐܣܟܡܐ ܫܪܫܝܐ، ܟܐܢ ܡܫܪܝܐ ܕܘܪܬܐ ܡܢ ܚܕܬܐ. ܚܙܝܬܘܢ، ܐܗܐ ܒܩܬܐ ܐܝܡܢ ܕܩܡ ܢܣܐ ܠܗ ܐܗܐ ܒܪܢܫܐ ܛܦܝܐ، ܚܕ ܒܚܪܬܐ ܡܘܕܝ ܐܙܠ؟ ܐܙܠ ܒܪܢܫܐ ܐܚܪܢܐ ܩܕ ܡܛܦܠܢܐ ܥܠܗ ܘܕܪܝܐ ܠܗ Plasmodium vivax ܓܘ ܕܡܗ ܘܡܫܪܝܐ ܐܗܐ ܕܘܪܬܐ. ܡܚܝܐ Plasmodium vivax ܒܪܢܫܐ ܘܒܩܐ ܒܥܕܢ ܪܘܝܬܐ. ܐܝܬܠܢ ܠܐܟܐ ܓܕܝܡܐ ܕܐܗܐ ܣܗܡܐ، ܝܠܗ ܒܐܡܪܐ مهم ܝܠܗ ܓܕܝܡܐ، ܟܠ ܓܕܝܡܐ مهم ܝܠܗ، ܐܢ ܪܒܐ ܫܘܐܠ̈ܐ ܒܬ ܡܬܝܢ ܡܢ ܓܕܝܡܐ، ܡܦܠܚ ܬܪܝܢ ܚܫܚܬ̈ܐ ܡܛܦܠܢ̈ܐ ܘܡܩܒܠܢ̈ܐ ܓܘ ܚܕ ܦܬܓܡܐ، ܡܘܕܝ ܝܠܗ؟ ܟܬܘܒ ܣܘܪܓܣ ܡܝܕܥܬܐ ܠܟܠ ܡܢ ܬܪܝܢ ܚܫܚܬ̈ܐ ܒܪܝܐ ܒܟܝܪܝܐ ܘܠܐ ܝܬܝܐ ܬܘܪܣܝܐ. ܐܝܬܠܢ ܐܝܡܝ ܡܢ ܡܬ ܐܬܐ ܚܠܦ ܒܝܗ ܒܟܪܝܬܐ ܡܢ ܝܥܝܬܐ ܘܚܝܘܬܐ. ܩܪܘ ܠܗ ܝܠܘܦ̈ܐ، ܐܢܝ ܡܢܗ ܝܠܗ ܦܘܢܝܐ. ܝܠܗ ܓܡܠ، ܠܐ ܝܠܗ ܒܟܪܝܬܐ ܙܩܘܪ̈ܐ ܡܕܝܠܢܝ̈ܐ، ܒܟܪܝܬܐ ܠܝܬ ܠܗ ܙܩܘܪ̈ܐ ܡܕܝܠܢܝ̈ܐ. ܡܬܚܐ ܫܘܡܗ̈ܐ ܡܫܘܬܦ̈ܐ ܝܘܚ ܒܝܢ ܚܠܝܦܐ ܕܒܟܪܝܬܐ. ܡܘ ܐܡܪܚ؟ ܟܠܝܗܝ ܒܟܪܝܬܐ ܝܠܗ ܫܪܝܪܐ ܕܓܪܘܡܐ. ܟܠܝܗܝ ܒܟܪܝܬܐ ܝܠܗ ܫܪܝܪܐ ܕܓܪܘܡܐ. ܫܘܐܠܐ ܕܚܡܫܐ، ܡܬܚܐ ܬܠܬܐ ܕܝܠܝܬ̈ܐ ܚܠܦܝ ܓܘܗ ܒܟܪܝܬܐ ܚܕܟܡܐ ܡܢ ܚܕܟܡܐ ܐܚܪ̈ܢܐ، ܐܝܟ ܕܐܡܝܪܗ ܐܢ ܕܝܠܝܬ̈ܐ ܓܘܢܝ̈ܐ. ܡܬܚܐ ܐܪܒܥܐ ܐܘܪ̈ܚܬܐ ܩܢܝ ܓܘܗ ܒܟܪܝܬܐ ܥܠ ܬܘܪܣܝܐ، ܩܪܝܬܐ ܕܬܘܪܣܝܐ، ܐܡܪܝܬܘܢ ܠܗ ܐܠܝ ܓܘ ܦܘܢܝܐ، ܝܠܗ ܓܘ ܦܘܢܝܬܐ ܕܬܘܪܣܝܐ. ܡܬܚܐ ܬܠܬܐ ܐܘܪ̈ܚܬܐ ܦܪܝ ܒܝܗ ܒܟܪܝܬܐ، ܬܠܬܐ ܐܘܪ̈ܚܬܐ ܐܡܪܝܬܘܢ ܠܝ. ܝܠܗ ܐܡܪܢ ܠܐ ܓܢܣܝܬܐ ܒܐܘܪܚܐ ܕܫܛܪܐ، ܝܢ ܦܘܠܓܐ ܬܪܝܢܐ، ܐܘ ܓܢܣܐܝܬ ܒܐܘܪܚܐ ܕܡܘܕܝ، ܒܐܘܪܚܐ ܕܬܐܡܘܬܐ ܐܘ ܣܓܝܐܢܝܐ ܕܦܘܠܓܐ. ܝܕܥܝܬܘܢ، ܠܐܟܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ. ܝܠܘܦ̈ܐ ܕܝ ܐܬܚ ܣܗܡܐ ܕܬܪܝܢܐ، ܐܕܫܬ ܒܟܪܝܬܐ. ܐܝܟ ܕܐܡܪܢ ܒܟܪܝܬܐ ܝܠܗ ܕܐܟܝ ܒܪܝܐ ܚܝ̈ܐ، ܡܐܟ ܐܝܬܠܢ ܚܠܝܥܝܬܐ، ܝܠܗ ܡܦܪܝܢܐ، ܐܝܬܠܗ ܦܠܣܬܝܕܐ ܝܪܘܩܐ، ܡܦܪܝ ܒܐܘܪܚܐ ܕܒܢܝܢܐ ܒܗܪܝܐ، ܝܕܥܝܬܘܢ. ܦܐ ܥܣܩܐ ܝܠܗ ܩܐ ܝܕܘܥܐ ܡܐܕܫܢܝ ܠܗ ܒܟܪܝܬܐ، ܣܒܒ ܐܝܬܠܢ ܚܕܟܡܐ ܒܟܪܝܬܐ ܙܝܥܝ ܘܚܕܟܡܐ ܒܟܪܝܬܐ ܐܝܬܠܢ ܠܐ ܝܬܝܐ ܬܘܪܣܝܐ ܕܡܨܝ ܙܝܥܝ، ܚܕܟܡܐ ܠܐ ܝܬܝܐ ܬܘܪܣܝܐ ܕܠܐ ܡܨܝ ܙܝܥܝ. ܕܗܝ ܐܬܚ ܫܩܠܚ ܐܪܐ ܗܝܡܢܝ مثلا ܐܝܡܢ ܕܚܙܚ ܓܘ ܚܕ ܥܒܐ، ܐܚܢܝ ܗܠܒܬ غابات ܠܝܬܢ، ܒܣ ܕܘܟܢ̈ܐ ܐܚܪ̈ܢܐ ܕܗܘܝ ܓܘܗ ܕܗܝ ܟܣܟܘܬܐ ܡܢܕܝ، ܡܒܝܢ ܝܠܗ ܟܘܬܠܬܐ ܕܒܥܬܐ ܡܚܝܬܐ. ܒܥܬܐ ܡܚܝܬܐ ܝܢ ܒܥܬܐ ܐܝܡܢ ܕܠܩܚ ܠܗ، ܐܝܡܢ ܛܪܦܝܬܘܢ ܠܗ. ܐܗܐ ܒܪܝܐ ܝܠܗ، ܚܙܝܬܘܢ ܕܐܟܝ ܟܘܬܠܬܐ ܓܘ ܥܒܐ. ܐܗܐ ܒܪܝܐ ܚܝܐ ܐܝܬ ܒܫܪܪܐ، ܝܥܢܝ ܐܝܬܢ ܐܗܐ ܒܪܝܐ بحقيقة ܝܠܗ، ܐܡܪܚ ܗܐ، ܗܘ ܝܠܗ ܡܢ ܒܟܪܝܬܐ. ܦܐ ܥܣܩܐ ܝܠܗ ܐܕܫܢܬܐ ܕܗܠܝܢ ܒܪܝܐ ܚܝܐ ܕܠܝܠܝ ܕܙܝܕܝ ܝܕܘܥܐ ܝܕܥܬܐ ܒܐܣܟܝܡܐ ܐܡܝܢܐ ܠܐܣܘܪܐ ܕܒܟܪܝܬܐ. ܠܗܕܐ ܥܣܩܐ ܝܠܗ ܛܟܣܬܐ ܕܒܟܪܝܬܐ ܬܟܝܠܐ ܫܘܡܗܐ ܡܫܘܬܦܐ ܒܝܢܬܝܗܝ. ܒܗܕܐ ܐܘܪܚܬܐ ܡܨܝ ܝܕܘܥܐ ܐܕܫܢܝ ܒܟܪܝܬܐ. ܠܐܟܐ ܝܠܗ ܐܕܫܢ ܠܗܝ ܒܟܪܝܬܐ ܕܠܐ ܟܢܘܫܝܬܐ. ܡܨܝ ܝܕܘܥܐ ܐܕܫܢܝ ܒܟܪܝܬܐ ܓܘ ܬܠܬܐ ܟܢܘܫܝܬ̈ܐ، ܘܝܠܗܝ ܒܟܪܝܬܐ ܡܦܪܝܢܐ ܚܕ، ܐܕܬܪܝ ܠܐ ܝܬܝܐ ܬܘܪܣܝܐ ܕܒܡܨܝܬܝܗܝ ܙܝܥܬܐ، ܘܐܕܬܠܬܐ ܘܠܐ ܝܬܝܐ ܬܘܪܣܝܐ ܕܠܐ ܡܨܝ ܙܝܥܝ. ܝܕܥܝܬܘܢ، ܠܐܟܐ ܐܝܬܠܢ ܠܐ ܝܬܝܐ ܬܘܪܣܝܐ ܕܡܨܝ ܙܝܥܝ، ܘܐܝܬܠܢ ܠܐ ܝܬܝܐ ܬܘܪܣܝܐ ܕܠܐ ܡܨܝ ܙܝܥܝ. ܕܗܝ ܐܬܚ ܟܠ ܚܕ ܡܢܝܗܝ ܡܒܝܢܚ ܠܗ. ܐܗܐ ܐܕܫܢܬܐ ܠܐ ܡܒܝܢ ܐܣܘܪܐ ܒܝܢ ܒܟܪܝܬ̈ܐ، ܐܠܐ ܡܥܕܪܢܝ ܥܠ ܦܪܡܝܬܐ ܕܦܬܘܬ̈ܐ ܕܫܘܚܠܦܐ ܒܝܢ ܒܟܪܝܬ̈ܐ. ܐܝܟ ܕܐܡܝܪܢ ܚܙܝܚ ܠܗ ܒܪܒܐ ܦܨܠܐ، ܦܐ ܠܐܟܐ ܒܐܢܐ ܐܘܪ̈ܚܬܐ ܡܨܚ ܦܪܫܚ، ܡܨܚ ܡܦܪܘܚ ܦܬܘܬ̈ܐ ܡܫܚܠܦ̈ܐ ܒܝܢ ܒܟܪܝܬ̈ܐ. ܝܕܥܝܬܘܢ، ܕܗܝ ܐܬܚ ܐܕܫܐ ܩܕܡܝܐ ܐܝܬܠܢ ܡܦܪܝܢܐ. ܐܝܬܠܢ ܒܟܪܝܬ̈ܐ ܡܦܪܝܢܐ. ܒܟܪܝܬ̈ܐ ܡܦܪܝܢܐ، ܐܝܬ ܪܒܐ ܡܢ ܒܟܪܝܬ̈ܐ ܡܦܪܝܢܐ ܐܝܟ ܕܐܡܝܪܢ، ܒܟܪܝܬ̈ܐ ܡܦܪܝܢܐ ܗܘܝ ܚܒܝܫ ܥܠ ܦܠܣܬܝܕܐ ܝܪܘܩܐ، ܝܠܗ ܡܕܡܝܡܐ ܥܢ ܫܢܬܐ، ܫܢܬܐ ܛܚܠܒ ܓܘ، ܐܝܬܠܢ ܫܩܝܬܐ، ܚܙܝܬܘܢ ܕܐܟܝ ܟܣܟܘܬܐ ܐܡܪܚ ܫܢܬܐ، ܐܝܟ ܝܥܝܬܐ، ܚܙܘܡܘܢ ܐܟܐ. ܐܝܬ ܪܒܐ ܡܢ ܒܟܪܝܬ̈ܐ ܡܦܪܝܢܐ، ܒܟܪܝܬ̈ܐ ܡܦܪܝܢܐ ܐܡܝܪܢ ܝܠܗ ܐܝܟ ܝܥܝܬܐ ܡܢ ܓܒ ܡܦܠܚܬܐ ܕܬܘܩܦܐ. ܐܚܢܝ ܠܐ ܝܘܚ ܒܐܡܪܐ ܝܥܢܝ ܕܡܝ ܠܝܥܝܬܐ، ܠܐ، ܒܣ ܡܢ ܓܒ ܡܦܠܚܬܐ ܬܘܪܣܝܐ، ܡܢ ܓܒ ܡܦܠܚܬܐ ܬܘܩܦܐ، ܒܗܪܐ ܕܫܡܫܐ ܠܬܪܨܐ ܕܬܘܪܣܝܐ، ܡܨܥܬ ܒܢܝܢܐ ܒܗܪܝܐ ܐܝܟ ܕܐܡܝܪܢ. ܗܕܐ ܒܟܪܝܬ̈ܐ ܡܦܪܝܢܐ ܦܝܫܝ ܡܫܘܡܗܐ ܫܢܬܐ. ܚܒܫܝ ܡܘܕܝ ܝܠܗ؟ ܚܒܫܝ ܟܠܝܗܝ ܫܢܬܐ ܥܠ ܨܒܥܬܐ ܝܪܘܩܬܐ. ܨܒܥܬܐ ܝܪܘܩܬܐ ܐܢܝ ܝܠܗ ܡܫܬܐܠܢ ܥܠܝܗܝ chlorophyll. Chlorophyll ܝܠܗ ܡܘܦܠܚܐ ܠܬܪܨܬܐ ܕܬܘܪܣܝܐ. ܐܠܐ ܝܬܝܪ ܡܢ ܫܢܬܐ ܚܒܫܝ ܥܠ ܨܒܥ̈ܐ ܐܚܪ̈ܢܐ، ܐܦ ܝܗܒܠܝ ܓܘܢ̈ܐ ܠܐ ܝܪܘܩܐ. ܚܝܝ ܟܠܝܗܝ ܫܢܬܐ ܩܘܪܒܐܝܬ ܓܘ ܡܝܐ. ܩܘܪܒܐܝܬ ܪܒܐ ܓܗ̈ܐ ܚܙܝܬܘܢ ܓܘ ܫܩܝܬܐ، ܗܘܝ ܗܕܟܐ ܡܝܐ ܓܪܘܛܐ، ܐܡܪܚ ܠܗ ܫܢܬܐ، ܐܝ ܕܚܒܫܝ ܥܠ chlorophyll ܟܣܟܘܬܐ ܗܘܝ ܐܟܐ مهم ܝܠܗ. ܫܢܬܐ ܝܠܗ ܒܪܝܐ ܚܝ̈ܐ ܫܪܝܪ̈ܐ ܕܓܪܘܡܐ، ܫܚܠܦܝ ܬܘܩܦܐ ܕܒܗܪܐ ܕܫܡܫܐ ܠܬܘܪܣܝܐ ܒܡܨܥܬ ܒܢܝܢܐ ܒܗܪܝܐ، ܐܠܐ ܕܠܐ ܫܪܫܐ ܘܕܠܐ ܫܩܐ ܘܠܐ ܛܪܦܐ. ܐܚܢܝ ܕܘܙ ܐܡܝܪܢ ܐܝܟ ܝܥܝܬܐ، ܒܣ ܠܡܘ؟ ܠܦܘܬ ܬܪܨܬܐ ܕܬܘܪܣܝܐ، ܝܥܢܝ ܠܐ ܕܡܐ ܠܝܥܝܬܐ، ܠܝܬ ܠܗ ܠܐ ܫܪܫܐ ܠܐ ܫܩܐ ܠܐ ܛܪܦܐ. ܝܕܥܝܬܘܢ، ܚܕܟܡܐ ܫܢܬܐ ܡܬܘܪܣܐ ܝܠܗ ܡܢ ܟܘܪܬܐ ܣܓܝܐ ܐܝܟ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ ܕܚܕ. ܝܕܥܝܬܘܢ، ܚܝܝ ܫܢܬܐ ܣܓܝܐ ܕܟܘܪܬܐ ܓܘܢܐܝܬ ܓܘ ܡܝܐ ܫܚܬܢ̈ܐ ܥܠ ܝܘܪܟܐ ܕܡܪܙܢ̈ܐ. ܝܕܥܝ ܐܢܝ ܫܢܬܐ ܒܥܙܒ̈ܐ ܝܡܝ̈ܐ، ܘممكن ܚܕܟܡܐ ܡܢܝܗܝ ܕܪܘܝ ܗܠ ܡܢܝܢܐ ܡܢ ܡܬܪ̈ܐ. ܪܒܐ ܗܘܝ ܓܘܪ̈ܐ، ܡܬܪ̈ܐ، ܫܢܬܐ ܚܕܢܝܬܐ ܟܘܪܬܐ، ܛܝܦܬܐ ܩܪܝܐ، ܐܝܬܠܢ ܬܠܝܐ ܝܥܝܬܢܝܐ، عوالق نباتية، ܬܠܝܐ. ܬܠܝܐ ܡܘܕܝ ܝܠܗ؟ ܗܕܐ ܫܢܬܐ ܠܐ ܦܝܫܝ ܚܙܝܐ ܕܠܐ ܡܪܘܪܘܢܐ. ܗܘ ܛܝܦܬܝܗܝ ܥܝܕܐܝܬ ܩܘܪܒܐ ܕܫܛܚܐ ܕܡܝܐ، ܡܦܪܐ ܬܠܝܐ ܝܥܝܬܐ ܬܘܪܣܝܐ ܪܒܐ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ ܓܘ ܡܝܐ، ܘܗܘ ܡܦܪܐ ܣܘܓܐ ܕܐܘܟܣܝܓܝܢ ܕܥܠܡܐ. ܝܕܥܝܬܘܢ ܐܟܐ مهم ܝܠܗ، ܡܘܕܝ ܝܠܗ ܬܠܝܐ ܝܥܝܬܢܝܐ؟ ܝܠܗ ܡܪܘܪܘܢܐ ܩܝܡܝ ܒܢܝܢܐ ܒܗܪܝܐ، ܘܛܝܦܝ ܩܘܪܒܐ ܕܫܛܚܐ ܕܝܡܐ، ܐܘ ܓܘ ܡܝܐ ܨܦܝܝ. ܝܕܥܝܬܘܢ، ܐܝܬܢ ܠܐܟܐ ܚܕܟܡܐ ܐܕܫ̈ܐ ܐܝܟ ܗܕܐ ܥܙܒܐ ܝܡܝܐ ܥܡܠܝܩܐ ܒܡܨܝܬܐ ܕܪܘܐ ܗܠ ܡܬܪ̈ܐ ܪܒܐ. ܚܙܝܬܘܢ ܐܢܐ ܝܠܗ ܐܕܫ̈ܐ ܕܫܢܬܐ ܝܠܗ ܝܪܘܩܐ ܕܚܒܫܝ ܥܠ كلوروفيل. ܚܙܝܬܘܢ ܡܛܐ ܝܘܪܟܝܗܝ ܗܠ ܟܡܐ ܡܬܪ̈ܐ، ܡܨܚ ܚܙܚ ܠܗ ܥܠ ܡܝܐ ܨܦܝܝ ܗܘܝ ܥܠ ܝܡܬܐ. ܐܟܐ ܐܝܬܠܢ مهم ܝܠܗ ܫܢܬܐ ܘܐܝܬܠܢ ܬܠܝܐ ܝܥܝܬܢܝܐ. عوالق. ܚܙܝܬܘܢ ܕܐܟܝ ܝܠܗ ܙܝ ܟܠܝܐ ܠܐܟܐ ܓܒ ܡܝܐ، ܝܥܢܝ ܝܠܗ ܡܒܢܝܐ ܒܢܝܐ. ܐܝܬܠܢ ܕܗܝ ܐܬܚ ܫܢܬܐ ܣܡܘܩܐ. ܐܝܟ ܕܐܡܝܪܢ ܫܢܬܐ ܝܪܘܩܐ، ܠܐ ܒܣ ܐܝܬܠܢ ܝܪܘܩܐ، ܐܝܬܠܢ ܐܦ ܫܢܬܐ ܣܡܘܩܐ، ܩܗܘܬܢܝܐ، ܝܕܥܝܬܘܢ ܫܢܬܐ ܣܡܘܩܐ. ܡܘܕܝ ܝܠܗ ܣܒܒ ܙܘܡܢ ܐܟܐ ܐܝܬܠܢ ܫܢܬܐ ܣܡܘܩܐ، ܚܙܝܬܘܢ ܐܝ ܓܘ ܝܡܬܐ ܝܠܗ، ܝܕܥܝܬܘܢ ܫܢܬܐ ܣܡܘܩܐ ܚܝܐ ܪܒܐ ܫܢܬܐ ܣܡܘܩܐ ܓܘ ܐܘܩܝܢܘܣܐ ܫܝܘܬܢܝܐ. ܗܘܐ ܝܘܪܟܐ ܐܝܐ ܩܪܝܬܘܢ ܠܗ، مهم ܝܠܗ. ܝܘܪܟܝܗܝ ܒܨܘܪܐ ܡܢ 1 ܡܬܪܐ، ܝܥܢܝ ܒܘܫ ܟܪܝܐ ܝܠܗ ܡܢ 1 ܡܬܪܐ. ܚܒܫ ܟܘܪܬܐ ܫܢܬܐ ܣܡܘܩܐ ܥܠ كلوروفيل. ܐܢܐ ܐܘܦ ܚܒܫܝ ܥܠ كلوروفيل. ܐܠܐ ܕܠܐ ܡܘܕܝ ܝܠܗ ܣܡܘܩܐ، ܓܘܢܐ ܣܡܘܩܐ ܗܘܐ ܒܘܫ ܙܘܕܢܐ. ܝܕܥܝܬܘܢ، ܐܠܐ ܨܒܥܬܐ ܣܡܘܩܬܐ ܙܘܕܢܬܐ ܝܗܒܠܗ ܓܘܢܐ ܣܡܘܩܐ. ܐܝ ܚܒܫܐ ܥܠ كلوروفيل، ܐܠܐ ܓܘܢܐ ܣܡܘܩܐ ܗܘܐ ܒܘܫ ܪܒܐ، ܡܢ ܗܕܟ ܐܡܪܚ ܫܢܬܐ ܣܡܘܩܐ. ܫܢܬܐ ܝܪܘܩܐ. ܫܢܬܐ ܝܪܘܩܐ ܓܘܢܝܗܝ ܝܠܗ ܝܪܘܩܐ. ܕܠܐ ܡܘ ܣܒܒ؟ مهم ܝܠܗ ܐܟܐ. ܣܒܒ كلوروفيل ܝܠܗ ܨܒܥܬܐ ܪܫܝܬܐ ܓܘ ܟܘܪܬܐ. ܕܠܐ ܡܘܕܝ ܗܘܝ ܝܪܘܩܐ؟ ܣܒܒ ܟܘܪܬܝܗܝ ܚܒܫܐ ܥܠ ܨܒܥܬܐ ܝܪܘܩܬܐ. ܝܬܝܪ ܡܢܝܗܝ ܚܝܝ ܓܘ ܡܝܐ ܘܓܘ ܥܦܪܐ ܪܬܝܒܐ، ܐܠܐ ܐܝܬ ܫܢܬܐ ܐܚܪ̈ܢܐ ܚܝܝ ܥܠ ܓܘܙܥܐ ܕܐܝܠܢ̈ܐ. ܝܕܥܝܬܘܢ، ܚܕܟܡܐ ܫܢܬܐ ܝܪܘܩܐ ܚܕܢܝܐ ܕܟܘܪܬܐ، ܚܕܟܡܐ ܡܢ ܐܚܪ̈ܢܐ ܣܓܝܐ ܕܟܘܪܬܐ، ܚܝܝ ܚܕܟܡܐ ܐܕܫ̈ܐ ܕܫܢܬܐ ܝܪܘܩܐ ܚܕܢܝܐ ܕܟܘܪܬܐ ܓܘ ܟܢܘܫܝܬܐ. ܟܢܘܫܝܬܐ ܐܡܪܚ ܡܫܥܡܪܝܬܐ، ܝܥܢܝ مستعمرات ܗܘܝ. ܝܕܥܝܬܘܢ، ܫܢܬܐ ܦܝܫܝ ܡܫܘܡܗܐ ܡܫܥܡܪܝܬܐ ܐܝܟ Volvox. ܙܘܡܢ ܠܐܟܐ. ال Volvox ܫܢܬܐ ܝܪܘܩܐ ܪܒܐ ܡܫܥܡܪܝܬܐ ܓܘܬܢܝܐ. ܡܫܥܡܪܝܬܐ، مستعمرات ܝܠܗ. ܫܢܬܐ ܩܗܘܬܢܝܐ ܗܘܝ ܓܘܢܝܗܝ ܩܗܘܝܐ. ܣܘܓܐ ܕܥܙܒܐ ܝܡܝܐ ܕܐܝܬܢ ܓܘ ܡܘܙܓܐ ܩܪܝܪܐ ܝܠܗ ܫܢܬܐ ܩܗܘܬܢܝܐ. ܐܝܟܐ ܗܘܝ؟ ܓܘ ܡܘܙܓܐ ܩܪܝܪܐ. ܗܘܐ، ܘܗܝ ܕ27 ܗܘܝ ܓܘ ܫܒܥܐ، ܐܟܐ مهم ܝܠܗ، ܟܠ ܚܕ ܘܐܝܟܐ ܗܘܐ. ܣܡܘܩܐ ܗܘܝ ܓܘ ܐܘܩܝܢܘܣܐ، ܠܐܟܐ ܪܒܐ ܓܗ̈ܐ ܗܘܝ ܓܘܙܥܐ ܕܐܝܠܢ̈ܐ، ܓܘ ܡܝܐ ܘܓܘ ܕܘܟܢ̈ܐ ܪ̈ܛܝܒܐ. ܠܐܟܐ ܐܝܟܐ ܗܘܝ؟ ܓܘ ܫܒܥܐ ܐܘ ܬܪܨܝ ܫܦܝܚܐ ܓܘܪܐ ܕܦܝܬܐ ܓܘ ܡܝܐ ܕܐܘܩܝܢܘܣܐ، ܚܒܫܝ ܫܢܬܐ ܩܗܘܬܢܝܐ ܥܠ كلوروفيل. ܘܨܒܥܬܐ ܩܗܘܬܢܝܬܐ ܫܥܘܬܢܝܬܐ، ܘܚܕܟܡܐ ܪܒܐ ܗܠ 60 ܡܬܪ̈ܐ، ܝܥܢܝ ܡܛܝ ܠ60 ܡܬܪ̈ܐ. ܠܐܟܐ ܝܗܘܐ ܫܢܬܐ ܩܗܘܬܢܝܐ. ܐܬܚ ܕܝܬܘܡܬ. ܐܝܬܠܢ ܒܟܝܪ̈ܬܐ ܐܚܪ̈ܢܐ ܕܝܬܘܡܬ، ܝܠܗ ܒܪܝܐ مهم ܝܠܗ تعريف ܕܝܗ. ܗܐ ܩܕܡ ܕܐܬܚ ܐܟܐ ܐܝܬܠܢ ܫܘܐܠܐ، ܠܐ ܩܡ ܚܠܚ ܫܪܪ. ܫܪܪ ܡܘܕܝ ܝܠܗ ܒܐܡܪܐ؟ ܐܢ ܝܗܘܐ ܟܘܪܬܐ ܫܢܬܐ ܣܡܘܩܐ ܚܒܫܐ ܥܠ كلوروفيل، ܡܐ ܠܐ ܗܘܝ ܝܪܘܩܐ؟ ܕܠܐ ܡܘ؟ ܣܒܒ ܫܢܬܐ ܣܡܘܩܐ ܝܠܗ ܨܒܥܬܐ، ܝܠܗ ܒܘܫ ܙܘܕܢܐ. كلوروفيل ܣܡܘܩܐ ܝܠܗ، ܝܥܢܝ ܨܒܥܬܐ ܓܘܢܐ ܣܡܘܩܐ ܝܠܗ ܒܘܫ ܙܘܕܢܐ. ܝܕܥܝܬܘܢ ܒܘܬ ܗܕܟ ܡܒܝܢܝ ܓܘܢܐ ܣܡܘܩܐ. ܐܬܚ ܦܐܬܐ ܐܚܪܝܬܐ ܐܡܝܪܢ ܕܝܬܘܡܬ. ܕܝܬܘܡܬ ܡܘܕܝ ܝܠܗ؟ مهم ܝܠܗ ܐܦ ܐܝܐ. ܕܝܬܘܡܬ ܐܦ ܐܝܐ مهم ܝܠܗ. ܐܢܐ ܠܐ ܡܘܫܪܝ ܠܝ ܐܠܘܟܘܢ، مهم ܝܠܗ ܐܦ ܐܢܝ ܗܐ. ܕܝܬܘܡܬ ܝܠܗ ܒܪܝܐ ܚܕܢܝܐ ܕܟܘܪܬܐ ܐܝܬ ܓܘ ܡܝܐ ܡܠܘܚܐ. ܐܘܦ ܓܘ ܡܝܐ ܨܦܝܐ، ܩܢܝ ܕܝܬܘܡܬ ܥܠ ܬܘܩܦܝܗܝ ܡܢ ܒܢܝܢܐ ܒܗܪܝܐ. So ܡܢ ܕܐܟܝ ܝܠܗ ܕܐܝ ܬܐܘܡܬܐ، ܐܝ ܚܕ قطعة ܡܢ ܕܐܝܐ ܝܠܗ، ܝܕܥܝܬܘܢ؟ ܗܘ ܡܛܪܣܐ ܦܚܡܘܬܐ ܐܡܝܬܐ ܓܘܪܬܐ ܡܢ ܬܠܝܐ ܝܥܝܬܢܝܐ. ܡܒܝܢ ܐܣܟܝܡܐ ܕܐܪܒܥܐ، ܚܕܟܡܐ ܕܐܝ ܬܐܘܡܬܐ ܓܘ ܡܢܝܢܐ ܡܢ ܐܣܟܝܡܐ ܐܚܪܝܐ، ܐܝܬܠܢ ܓܘܕܐ ܟܘܪܬܢܝܐ ܕܐܝ ܬܐܘܡܬܐ، ܡܘܕܝ ܚܒܫ، مهم ܝܠܗ ܐܟܐ، مهم ܝܠܗ ܝܠܘܦ̈ܐ، ܓܘܕܐ ܕܟܘܪܬܐ ܕܐܝ ܬܐܘܡܬܐ ܚܒܫ ܥܠ ܗܘܠܐ ܕܡܘܕ ܙܓܘܓܝܬܢܝܐ. ܗܘܝ ܕܐܟܝ ܙܓܘܓܝܬܐ، ܕܐܟܝ ܐܡܪܚ زجاج، ܝܕܥܝܬܘܢ، ܩܪܐ سيليكا، ܐܡܪܚ سيليكا. ܟܘܪܬܐ ܕܐܝ ܬܐܘܡܬܐ ܚܠܝܨܐ ܝܠܗ ܓܘ ܙܠܦܬܐ ܡܢ ܬܪܝܢ ܣܗܡ̈ܐ، ܙܠܦܬܐ ܡܢ ܬܪܝܢ ܣܗܡ̈ܐ. ܝܕܥܝܬܘܢ مهم ܝܠܗ ܕܐܝ ܬܐܘܡܬܐ ܡܘܕܝ ܝܠܗ، ܘܓܘܕܐ ܕܟܘܪܬܐ ܕܐܝ ܬܐܘܡܬܐ ܡܘܕܝ ܚܒܫܝ. ܐܝܬܠܢ ܫܢܬܐ ܕܝܘܓܠܝܢܐ. ܫܢܬܐ ܕܝܘܓܠܝܢܐ ܡܘܕܝ ܝܠܗ؟ ܝܠܗ ܒܪܝܐ ܚܕܢܝܐ ܕܟܘܪܬܐ، ܚܝܝ ܓܘ ܡܝܐ ܨܦܝܐ، ܘܡܦܠܚܝ ܫܘܛܝ ܠܙܝܥܬܐ ܓܘ ܡܝܐ، ܘܐܝܬ ܝܘܓܠܝܢܐ ܪܒܐ ܡܦܪܝ، ܡܦܪܝܢܐ ܘܡܛܪܣܝ ܬܘܪܣܝܐ ܕܝܠܢܝܐ. ܐܠܐ ܥܕܢܐ ܕܠܝܬ ܡܐ ܕܡܠܐ ܠܗ ܡܢ ܒܗܪܐ ܠܬܪܣܬܐ ܬܘܪܣܝܐ، ܡܨܝ ܕܩܢܝ ܬܘܪܣܝܐ ܐܝܟ ܒܪܝܐ ܠܐ ܝܬܝܐ ܬܘܪܣܝܐ. ܝܥܢܝ ܡܘܕܝ ܗܘܝܐ؟ ܐܝܡܐ ܗܘܝ ܠܐ ܝܬܝܐ ܬܘܪܣܝܐ، ܝܥܢܝ ܫܩܠܝ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ، ܝܢ ܗܘܝ ܛܦܠܢ̈ܐ، ܝܕܥܝܬܘܢ، ܪܘܟܒܐ ܕܚܕ ܡܢ ܫܢܬܐ ܕܝܘܓܠܝܢܐ. ܐܝܬܠܢ ܐܣܟܝܡܐ ܕܚܡܫܐ، ܐܗܐ ܝܠܗ ܝܘܓܠܝܢܐ ܒܐܘܪܚܐ ܕܡܘܕܝ ܙܝܥܐ؟ ܫܘܛܐ، ܐܝ ܫܩܝܠܬܘܢ ܠܗ. ܕܐܝ ܐܬܚ ܝܘܓܠܝܢܐ ܘܦܪܡܝܣܝܘܡ ܘܐܡܝܒܐ ܕܐܟܝ ܙܝܥܝ ܘܕܐܟܝ ܩܢܝ ܥܠ ܬܘܪܣܝܐ. مهم ܝܠܗ ܝܐ ܫܢܬܐ ܕܝܘܓܠܝܢܐ. ܐܗܐ ܝܠܗ ܝܘܓܠܝܢܐ. ܚܙܘܡܘܢ ܝܘܓܠܝܢܐ ܕܐܬܚ ܪܘܟܒܐ ܕܫܢܬܐ ܕܝܘܓܠܝܢܐ. مهم ܝܠܗ. ܓܕܫ ܒܢܝܢܐ ܒܗܪܝܐ ܓܘ ܦܠܣܬܝܕܐ ܝܪܘܩܐ ܚܒܫܐ، ܐܝܐ ܪܣܡܝܬܘܢ ܠܗ ܐܠܝ ܒܝܢܐ. ܪܣܡܝܬܘܢ ܠܗ ܓܘ ܕܦܬܪ. ܦܠܣܬܝܕܐ ܝܪܘܩܐ ܚܒܫܝ ܐܢܝ ܪܘܟܒܐ ܥܠ ܨܒܥܬܐ ܕܟܠܘܪܘܦܝܠ ܝܪܘܩܬܐ. ܦܠܣܬܝܕܐ ܝܪܘܩܐ ܚܙܝܬܘܢ ܠܗ، ܓܘ ܦܠܣܬܝܕܐ ܝܪܘܩܐ ܐܟܐ ܗܘܝ ܟܠܘܪܘܦܝܠ. ܣܘܓܕ ܐܢܐ مهم ܝܠܗ، ܩܪܝܬܘܢ ܠܗ. ܐܢܐ ܝܠܗ مهم. ܐܢܐ مهم ܝܠܗ. ܟܠܗ مهم ܝܠܗ. ܐܝܬܠܢ ܣܘܓܕ ܫܢܬܐ ܕܝܘܓܠܝܢܐ ܐܝܬܠܗ ܬܪܝܢ ܫܘܛ̈ܐ. ܚܙܘܡܘܢ، ܐܝܬܠܗ ܬܪܝܢ ܫܘܛ̈ܐ. ܐܗܐ ܫܘܛܐ ܡܘܕܝ ܝܠܗ؟ ܝܪܝܟܐ ܘܬܪܝܢ ܟܪܝܐ، ܐܝܬܠܗ ܬܪܝܢ ܫܘܛ̈ܐ، ܚܕ ܝܪܝܟܐ ܘܬܪܝ ܘܐܚܪܢܐ ܟܪܝܐ. ܙܝܥܝ ܒܝܗ ܓܘ ܡܝܐ، ܙܝܥܝ ܒܐܘܪܚܝܗ ܓܘ ܡܝܐ. ܫܢܬܐ ܕܝܘܓܠܝܢܐ ܠܐ ܚܙܝ ܐܠܐ ܚܒܫ ܬܪܝܢ ܒܩܥܝܬ̈ܐ. ܠܐ ܚܙܝ ܐܠܐ ܚܒܫܝ ܥܠ ܬܪܝܢ ܒܩܥܝܬ̈ܐ ܥܝܢܝ̈ܐ ܠܣܩܒܠܬܐ ܕܒܗܪܐ. ܝܕܥܝܬܘܢ؟ ܣܩܒܠܬܐ ܕܒܗܪܐ. ܣܒܒ ܐܚܢܝ ܐܡܪܢ ܡܘܕܝ ܝܠܗ ܡܦܪܝܢܐ، ܦܠܣܬܝܕܐ ܝܪܘܩܐ ܚܒܫܝ ܡܦܠܚܝ ܒܢܝܢܐ ܒܗܪܝܐ. ܦܐ ܐܗܐ ܒܩܥܝܬܐ ܣܩܒܠ ܠܗ ܒܗܪܐ، مهم ܝܠܗ. ܘܠܟܘܪܬܐ ܪܘܟܒܐ ܕܝܠܢܝܐ ܦܐܫ ܡܫܘܡܗܐ ܬܘܪܥܬܐ ܩܢܝܣܬܐ. ܐܗܐ ܝܠܗ ܬܘܪܥܬܐ ܩܢܝܣܬܐ. ܬܘܪܥܬܐ ܩܢܝܣܬܐ ܡܘܕܝ ܝܠܗ ܦܘܠܚܢܐ؟ ܠܦܠܛܐ ܕܡܝܐ ܙܘܕܢܝ ܡܢ ܟܘܪܬܐ ܕܝܘܓܠܝܢܐ. ܝܕܥܝܬܘܢ؟ ܐܢܐ مهم ܝܠܗ. ܓܪܘܡܐ، ܐܝܬܠܗ ܓܪܘܡܐ، ܦܠܣܬܝܕܐ ܝܪܘܩܐ ܚܒܫܝ ܥܠ ܟܠܘܪܘܦܝܠ، ܐܝܬܠܗ ܬܪܝܢ ܫܘܛ̈ܐ، ܚܕ ܝܪܝܟܐ ܘܝܐ ܟܪܝܐ، ܚܝܪܐ ܠܗ ܥܠ ܙܝܥܬܐ، ܒܩܥܬܐ ܥܝܢܝܬܐ ܡܘܕܝ ܝܠܗ ܦܘܠܚܢܐ؟ ܩܕ ܡܣܩܒܠ ܠܝ ܒܗܪܐ. ܘܐܝܬܠܢ ܬܘܪܥܬܐ ܩܢܝܣܬܐ ܗܝ ܕܡܘܕܝ؟ ܬܘܪܥܬܐ ܩܢܝܣܬܐ ܩܢܙܐ ܠܡܦܠܛܬܐ ܕܡܝܐ ܙܘܕܢܝ ܡܢ ܟܘܪܬܐ ܕܝܘܓܠܝܢܐ. ܕܐܝ ܐܬܚ ܟܢܘܫܝܬܐ، ܐܝ ܝܗܘܐ ܡܦܪܝܢܐ ܝܠܗ، ܒܟܝܪܬܐ ܝܠܗ، ܒܪܝܐ ܡܦܪܝܢܐ. ܕܐܝ ܒܪܝܐ ܠܐ ܝܬܝܐ ܬܘܪܣܝܐ ܕܗܝ ܒܡܨܝܬܝ،